ສຳບາຍດີພີ່ນ້ອງ FC ທຸກຄົນທຸກທ່ານພີ່ນ້ອງ ສຳບາຍດີຍາມເຊົ້າໆເນາະ ເກັບພາບບັນຍາກາດຍາມເຊົ້າໃຫ້ພີ່ນ້ອງໄດ້ເບິ່ງກັນພີ່ນ້ອງ ຢູ່ສວນໝາກເຂົ້າໂພດ ພໍ່ນ້ອງດີແທັກ ອາກາດຍາມເຊົ້າກໍຊິປະມານນີ້ພີ່ນ້ອງ. ມື້ນີ້ສີຄຶ້ມໆໜ້ອຍໜຶ່ງ ນ້ຳກໍຍັງແຫ້ງບໍ່ຄັກເນາະພີ່ນ້ອງ ກຸ້ງກັບປາຊິວຍຸບໆຢູ່ ຖ້າເຮົາລົງສອນກໍສອນຊິບໍ່ໄດ້ດອກ ເພາະວ່າມັນຂີ້ຕົມພຽງຫົວເຂົ່າ. ມື້ນີ້ວ່າເບິດງານແລ້ວ ຍັງມີງານຢູ່ເດ້ພີ່ນ້ອງ ງານສູ່ຂໍເນາະ ນ້ອງສາວແມ່ດີແທັກ ພີ່ນ້ອງວ່າຊັ້ນຊະ ບໍ່ແມ່ນນ້ອງສາວຄິງໆ ພີ່ນ້ອງຍາດກັນ ຢູ່ທາງໃນບ້ານພຸ້ນພີ່ນ້ອງ ເຮືອນຊົງທາງຫ້ວຍພຸ້ນ ເພິ່ນມາບອກຫວ່າງໜຶ່ງ ບອກວ່າໃຫ້ໄປກິນໝູຂອບເຂີຍວ່າຊັ້ນ ໜໍ່ໄມ້ເຮົາກໍໄດ້. ແລ້ວກໍກັບຂໍລູກໃພ້ພໍ່ໃຫຍ່ພາມເນາະ ເພິ່ນກໍໃຫ້ຂຶ້ນແລ້ວ ແມ່ດີແທັກ ແຕ່ວ່າມັນຍາກຂຶ້ນໄປ ເພິ່ນໄດ້ນອນເນາະ ຊອມງົວນຳພີ່ນ້ອງ ງົວກໍງົວເຈົ້າຂອງນີ້ແຫຼະ ພັກໃຫຍ່ແລ້ວ. ອັບເດດໝາກເຂົ້າໂພດລ່າສຸດພີ່ນ້ອງ ພັກໃຫຍ່ແລ້ວ ຈອງໄດ້ເດີພີ່ນ້ອງເດີ ຜ່ານທາງໃດກໍໄດ້. ໝົດຊຸດນີ້ກໍຄືຊິບໍ່ໄດ້ປູກອີກແລ້ວພີ່ນ້ອງ ເພາະວ່າໝົດລະດູມັນລະ ນ້ຳມັນໝົດເດ້. ທາງນີ້ງົວລີ້ໃຫ້ ໃບກ້ຽງເລີຍມັນເຮັດ. ເບິ່ງ ເຫັນວ່າຢືນສະຫຼອນຢູ່ນະ ຢາກເຂົ້າສວນເດ້ນະພີ່ນ້ອງ ເບິ່ງກ່ອນນະ ຫຶ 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 ອີ່ຂາວເບິ່ງ. ຢາກໝົນຫົວ. ສຳບາຍດີພີ່ນ້ອງ ເລາະສວນຍາມເຊົ້າ ລູກຊາຍກັບລູກໃພ້ລົງມາກໍລົງມາສົງການມື້ສຸດທ້າຍບໍ ລົງມາສົງພໍ່ສົງແມ່ພີ່ນ້ອງ ຊິບ້ານເຮົາຊິແບບເຂົາເອີ້ນວ່າແນວໃດ ແຕ່ງຂັນຫ້າ ເຂົາມາສົງ ສົງພໍ່ສົງແມ່ເດ້ ເຮົາກໍໄປສົງຄືກັນເນາະ ສົງເຖົ້າແມ່ ກໍເບົາມືໄປຫຼາຍເຕີບເດີພີ່ນ້ອງ ເຮັດຢູ່ເຮັດກິນ ລ້າງຖ້ວຍລ້າງບ່ວງ ກໍຖືວ່າກວາດເຮືອນກວາດຊານເນາະ ເບົາມືແມ່ ລູກໃພ້ລົງມາກໍ ລູກຊາຍກໍຫາຢູ່ຫາກິນພີ່ນ້ອງ ມື້ວານນີ້ກໍໄດ້ກະປອມເມືອໃຫ້ພໍ່ເຖົ້າແມ່ເຖົ້າ ກະປອມກັບຂຽດ ເພາະເພິ່ນລົງໄຕ່ຂຽດຕອນຝົນຕົກມື້ຊືນນີ້ເດ້ພີ່ນ້ອງ ກໍໄດ້ຫຼາຍເຕີບ ເມືອຝາກພໍ່ເຖົ້າແມ່ເຖົ້າ ພໍໄດ້ປີ້ງວ່າຊັ້ນ ກະປອມກໍໄດ້ 20 ກວ່າໂຕພຸ້ນໄດ໋ພີ່ນ້ອງ ລົງມາແລ້ວເມືອ ເພິ່ນຢາກເອົາເມືອຕ້ອນ ຮູ້ຈັກຢາກຕ້ອນພໍ່ເຖົ້າແມ່ເຖົ້າ. ມັນງາມດອກ ອັນນີ້ກໍໄດ້. ສູງອີ່ຫຼີເນາະ ຖ້ວມຫົວເຮົາພຸ້ນນະພີ່ນ້ອງ ຕົ້ນມັນ. ບໍ່ທັນອອກໜໍ່ໄມ້ເທື່ອ. ຍັງມີປາຢູ່ພີ່ນ້ອງ ມັນຍັງບ່ອນຢູ່ ປາດຸກປາຄໍ່ນີ້ແຫຼະ ປາດຸກຊິຍັງຫຼາຍຢູ່ພີ່ນ້ອງ. ໄມ້ພະຍຸງພີ່ນ້ອງ ກົກຍຸງ ກົກດູ່ນະ ກົກຍຸງນີ້ເຮົາມາປູກພີ່ນ້ອງເອີຍ ໄດ້ຈັກປີແລ້ວນີ້ 5-6 ປີແລ້ວ. ສີດາກໍເປັນດອກໂພນໆ ພີ່ນ້ອງ. ໝາກມ່ວງກໍໝາກດຽວ ບັກໃຫຍ່ເລີຍ. ມ່ວງກະຊໍ ບ້ານເຮົາເອີ້ນມ່ວງຫຍັງ ອັນນີ້ເຮີ້ຍ ເຂົາເອີ້ນມ່ວງນ້ອຍ. ຈະໄດ້ກິນນຳຍາດໂບກພີ່ນ້ອງ. ຫຼາຍເຕີບໄປ ເປັນແຕ່ທັງລຸ່ມທັງເທິງອະ ແມງອັນນັ້ນກິນເບິດ. ຖ້າເຮົາໄດ້ມ້າງໂຕນີ້ອອກກໍຊິຄືຢູ່ພີ່ນ້ອງ ມ້າງຂີ້ໄພນີ້ ຄັນໄດ້ຂີ້ໄພທາງຫຼັງບ້ານ ບໍ່ທັນໄດ້ຂີ້ໄພແລ້ວບໍ່ໄດ້ມ້າງເນາະ. ຕົ້ນຂາມກໍອອກແລ້ວ ເດືອນ 6 ກໍຊື້ຕົ້ນອື່ນມາໃສ່ ຍັງແຕ່ຕົ້ນນີ້ພີ່ນ້ອງ. ດອກທອງອຸໄລນີ້ກໍເປັນໝາກ ຫຼົ່ນໆ ນີ້ກໍເປັນເບ້ຍເດ້ພີ່ນ້ອງເອີຍ. ຕົ້ນໝາກຂຽບນີ້ກໍຕິດເລີຍ ກະປອມເລີ່ມຊິອອກອີກແລ້ວເດ້ນີ້. ເກັບພາບໄວ້ພຽງສ່ຳນີ້ພີ່ນ້ອງ ພໍ້ກັນຄລິບໜ້າເນາະ. ຂອບຄຸນທຸກກຳລັງໃຈເດີ ທີ່ເຂົ້າມາເບິ່ງມາຊົມພີ່ນ້ອງ. ຂອບຄຸນທຸກຄອມເມັນ ຂອບຄຸນຄັບຕິດຕາມພີ່ນ້ອງ. ສະບາຍດີ.